जुरु जुहार मद पानी जो दिन तते अभ्यास कली भारी जाठू माड़ खाई पिउथिली महुली तारी एबे पिउ अच्छी भाई एकाठी हेबा निशा द्रव्य सब छाड़िबे स्वास्थ्य पक्षे क्षतिकारक बोली मना करिसंती आम सरकार कौन है? तू कौन है? संजवार कौन था इचला? अरे कौन पी दे चुकी? अगे हेड तो ले लिया अरे तू किए समो? अगे मु यार कहूची नहीं कहलु रास्ता छाड़ी दिया है सोना हरी जाउची हातरे बोतल होइछि मातल दिसु नाही बाट पड़ी जाउछि आगे मो घर डोलो मोरा ग्रामरे घर सनातन नाम मद पी नीति है मो बापा सपति आज्ञा दिन के इटारे देइछि सारी हरिजन जाति मोर मद मांस करे आहार
ସନ୍ତାନ ଦିଆ ଆଉ ଆଜ୍ଞା କଣ ଯୋଗ୍ୟ ଆରେ ମଦ ପିବିତି ତୋ ବାପା ସମ୍ପତ୍ତି ସାରି ଦେଇଛୁ ଯୋଗ୍ୟ ସନ୍ତାନ ଆରେ ପୁଅ ଆଜ୍ଞା ତୁ ବିଭା ହେଇଛୁ ଆଜ୍ଞା ହେଇଛି ହେଇଛୁ ଆଜ୍ଞା ସାର୍ ଶ୍ୱଶୁର ଘରକୁ ଯାଇଥିଲୁ ଆଜ୍ଞା ଗୋଟେ ଥର ଯାଇଥିଲି କେହି କେହି ଯାଇଥିଲୁ? ଦିନେ ଗଲି ଶ୍ୱଶୁର ଘର ଦେହ ଶାଶୁ କଲେ ଜୁହାର ଭାଇ ମାଗିବାରୁ ପାନ ମୁড়ି ଦେଲେ କାନ କାନ୍ଦେ କଣ ହଉଛି ଜାଣିଛନ୍ତି ଫାଳେ ବିନ୍ଧୁଛି ମୋ ଫାଳେ ପଡୁଛି ଶାଶୁକୁ ନମସ୍କାର କରିବା ଦେଢ ଶାଶୁ ଆକୁ ନମସ୍କାର ଆଜ୍ଞା ମତେ ଦେଢ ଚିହ୍ନ ଥିଲେ ଚିହ୍ନ ନଥିଲେ ଉଠେଇକି ଧରି ପଳେଇଥିଲି ତ ସେ ଦେଖି ନାହାନ୍ତି ମତେ ଓ ହେଇଥିବ ତତେ ନମସ୍କାର ହଉଛନ୍ତି ଆଜ୍ଞା ଆଉ ସାଣ୍ଡେ ଆରେ ପୁଅ ଆଜ୍ଞା ଶୁଣିଲ ଈଶ୍ୱର ପାର୍ବତୀ ବିଜେ କରିବେ ଆଜ୍ଞା ଟିକେ ଗାଁ ଦାଣ୍ଡଟା ସଫା କରିଦେ କାଁ ଗାଲ ହଁ ମୁଁ ସେଇ କାମ କରୁନି ସାଣ୍ଡେ ଆଉ ତାହେଲେ କିଏ କରିବ ମୁଁ କଣ କରିବି ଆଉ ମୁଁ କରୁନି ତୁ କରୁନୁ କଣ ପାଇଁ କରୁନୁ ଆଜ୍ଞା କହିବି ହଁ? ତାହେଲେ କହୁଛି ନୟାଗଡ଼ ମ୍ୟୁନିସିପାଲିଟି ଚାକିରି ମୋ ଡକା ବାଲିଟି ନୂଆ ସରକାର କରିଲେ ବିଚାର ଦରମା ଜାଣିଛନ୍ତି କେତେ ପାଉଛୁ 16,000 ଦରମା ପାଉଛି ଚାକିରି କରୁଛୁ 16,000 ପାଉଛୁ ଆଜ୍ଞା ଆରେ ପତି କୋଉ ବାରେ ଜନ୍ମ ହେଇଥିଲୁ ଆଜ୍ଞା ମୁଁ ସେଇ କହିଲୁ ଜନ୍ମ ବି କହିବି କହିବୁନି କୋଉ ବାରେ ଜନ୍ମ ହେଇଛୁ ତାହେଲେ କହୁଛି ଶନିବାରେ ହେଲି ଜନ୍ମ ବାରେଲା ଶନିଆ ନାମ ସାଦେ ବିବାକାଳୁ ଶନି ଦଶା ପରି ଅଛି ଶିବ ଧାଇ ଧନି କର ଦୌଡୁଛି ଆଜ୍ଞା କେତେ ତାହେଲେ ଶନି ଦଶା ପଡିଛି ତୁ ତ ଚାକିରି କଲୁନି ଆମ ଦାଣ୍ଡ କେମିତି ସଫା ହବ ଈଶ୍ୱର ପାର୍ବତୀ କେମିତି ବିଜେ କରିବେ ଆଜ୍ଞା ଆପଣ ଦାଣ୍ଡ ହଁ ମୁଁ ତ ସେ କାମ କରୁନି କଣ ଆଉ କରିବା ତାହେଲେ କିଏ କରିବ ଆଜ୍ଞା ଡାକିବା ମଲିବକୁ ମଲିବକୁ ଡାକିବୁ ଆଜ୍ଞା ଡାକେ ମଲିବ ହଲି ହଲି ସଭାକୁ ଆସଲ ମଲି ବାପା ଡାକି ଡାକି ହେଲା ହତା ସଲ ଆଣିଛି କେତେ ଦରବ ଦେଖି ତ ପେଟ ପୁରିବ ତୋ ଲାଗି ଜିନିଷ କିଣି ହେଲି ହତାଶଲ ଆଠ ଦିନ ହେଲା ଗତ ହେଉଛି ଲୋ ଦଣ୍ଡ ବିଜେ ହେବେ
संगे माहे सालो ब्रह्मा देई छती बरा करिबा सफा सुतरा मने गर्भ न करिबो प्राणीर भाषलो मल्लिबो काकई गो मते मल्ली बापा घरे नाही मल्ली बापा घरे नाही एका मुही गो जिया नाम मोरा मल्ली मोरा नाम लाल आशा दीदी हेला दिनो आशा दीदी हेला दिनो बेड़ा नाही गो देखी मोरा आई फोन टोका खाली कन कन करंती वीडियो कॉल धर्म भाई गो कांत मोरा अगुणरा से अगुणरा की जोगे धरिली भासे धनी कांदी कांदी भासे धनी कांदी कांदी रहे मुही गो तम तले हेउची कोण किलची हाउची ए सादे ओळी की मा ओळी केलनु तते ठौरै पारुनी ए सादे मते ठौरै पारुना ए सादे ऊपर सन्नी हरि जा हल्ला हली सन्निया भारी जा हल्ला हली अरे सादे जति कते हल्लु चितिलो ए सादे देखु नादी ले खाली कना कना हाउची ए सादे नु मानु हरि जी द तू आ काने रहनु ए सादे मु पर आपलगार आशा दे प्रेस्टीज है जी तू आ मगारे प्रेस्टीज है आशा दे देबी होय सादे ले जेल ए सादे आपला आडू नांदी की जागी अंडा छतुआ सब दिया होय सादे हां हां करके कर जाओ जतो आसीला सादे किए आसीला म तोरा सादे मोर बोले मोर तो समस्त अछन तोरा सीमा ओ सेईटा कोलांदी हां सादे बाड़ी क्या को आलागी देखिलु को देई खबर करना एपड़ा बुढ़ा मौसा जाकी जुगी की बसची एपड़ा नथियो ना এই পটলি वाली तोड़े बुद्धि भला जी भला हल्ला करती तो कुकुरो होया ए ये सादे गाड़ी का कुट्टो को आ जे कुकुरो वाला जी कॉल आला
କରୁଥିଲା ଆଜ୍ଞା ସାନ୍ତେ କଣ କୁକୁର ଭଳିଆ ଯେ ବଲ ହଲା କରୁଛୁ କିରେ ହେ ସାନ୍ତେ ମୋର ଆଉ ତୋର କଣ ସାନ୍ତେ ଇଏ ଯେମିତି ହେଲାଇ ମୋର ସନ୍ଦେହ ହେଲାଇ ତୋର ସନ୍ଦେହ ହଉଛି ହଁ ସାନ୍ତେ ହଁ ହଉ ଦେଖି ତା ସନ୍ଦେହ ଛାଡେଇ ଦେଲୁ ଯେବେ ତୁ ଇଆଡି ମୋର ଦେଉଛି ପ୍ରଶ୍ନ ଦିଅ ଉତ୍ତର ନାଗରରେ କିଏ ମାତା ପିତା ତୋର ନାଗରରେ ବ୍ରହ୍ମା ଅଟେ ପିତା ମୋର ସାବିତ୍ରୀ ଅଟନ୍ତି ମାତା ମୋହର ନାଗରିଲ ଖୋଲି କହିଲି ସଭାର ନାଗରିଲ ଖୋଲି କହିଦେଲା ଆଉ ପଚାରିବି ଆହୁରି ଆଜ୍ଞା କହ ତୋ ଜନ୍ମ ଚରିତ ସଭାରେ ଶୁଣନ୍ତୁ ବିଜ୍ଞ ପଣ୍ଡିତ ନାଗରିଲ କିଏ ତୋର ତାତ ମାତ ନାଗରିଲ କିଏ ତୋର ତାହେଲେ କହୁଛି ବ୍ରହ୍ମାଟେ ପିତା ମୋର ସାବିତ୍ରୀ ଅଟନ୍ତି ମାତା ମୋହର ନାଗରରେ ଖୋଲି କହିଲି ସଭାର ନାଗରରେ ଖୋଲି ବଜାଉଛୁ ଡୋଲ ତୁଇ କେତେ ସ୍ୱର କେତେ ନାଦ ଡିଏ ନାଗରରେ କେଉଁ ଦେବ ଥିଲେ ଦେଇ ନାଗରରେ କେଉଁ ଆଜ୍ଞା ଏ ଢୋଲଟା ଯୋଉ ବାନ୍ଧିଛୁ ଆଜ୍ଞା କେତେ ନାଦ କେତେ ସ୍ୱର କିଏ ଦେଇଥିଲେ କହିଲୁ କହିପାରିବନି କହିପାରିବିନି ତାହେଲେ କହୁଛି ଢୋଲ ତିନି ଦେଲେ ସପ୍ତେଶ୍ୱର ଚାରି ନାଦ ରଖିଲେ ନାଗରିଲ ଦେଣ୍ଡୁରା ଦେବୁ ବୋଇଲେ ନାଗରିଲ ଦେଣ୍ଡୁରା ସେ ତତେ ଡେଙ୍ଗୁରା ବିଷୟରେ ପଚାରିଲା ଆଜ୍ଞା ତୁ ପଚାରିଲୁ ତାକୁ ତାହେଲେ ପଚାରୁଛି ବାଉଁଶ କାହୁଁ ପାଇଲୁ ଝାଡୁ ବାରି ଟୋପି ଚାଗୁଡି ନାଗରିଲ ବୃତ୍ତି କାହାଠୁ ଶିଖିଲୁ ନାଗରିଲ ବୃତ୍ତି ତାହେଲେ କହୁଛି ଦିନେ ତ ମାତ ସାବିତ୍ରୀ ଖିଆଲରେ ଗଢିଲେ ମାଟି ନାଗରରେ ଜୀବନ୍ୟାସ ବେଦପତି ଢୋଲ ହୋଇଛି ନିର୍ମିତ ଗାଈ ଚମଡାରେ ସେ ଆଚ୍ଛାଦିତ ନାଗରରେ ମନ୍ଦିରେ ବାଜୁଛି ନିତ୍ୟ ନାଗରରେ ନନ୍ଦିନୀ କଲେ ଛେଦନ ଅଭିଶାପ ଦେଲେ କପିଳ ଦାନ ନାଗରିଲୋ ଅସ୍ତୁ କଲେ ବଞ୍ଚାନନ ନାଗରିଲୋ ଅସ୍ତୁ କଲେ ଯା ହାତ ପଚାରିଲେ କହିଦଉଛି ସାନ୍ତେ କହିଦେଲା ହଁ ଯାହା ପଚାରିଲି ତୋତେ ସତ ସତ କରି କହିଲୁ ମତେ ନାଗରରେ ଧନେଶ୍ୱର ଭାସେ ଗୀତେ ନାଗରରେ
के दउठी शांति मो प्रश्नर उत्तर देला जे हां जदि ठाकुर चाहि नियम करी कहमे मु आदि ठार मद पीबी नाही ताल ता सतरे जी अरे सैया आज्ञा शांति क्रम आगे ताको नबाने नियमटा करके जीवा ना चाहिए जामनी हम आया करूची संग संगे साद आपण देखि थांदु साद मु ठाकुर जाय नियम करी कहूची ए माइक नाउ छाडी देबी हेले मु मद बोतल छाडी एडी क्या सुन ना डी आस क्या सुन एडी मलु नाही बाघ खियाटा बाटरे घाटरे करूछु हटा मलु ना खाउनी सपर घर पस नीति खाउनी सपर घर पस तामसा देखाई रही कौन कहि कि सब बारा बारा सलान तो किछि कमेडी करी आसुन नाइ नाइ आस आलो सारी कुकुर पेटी केते कथा कहू मारी गोईठा भांगी देवी अंटा मारी गोईठा भांगी देवी अंटा सो पिठी रे पड़िब आरे आरे अड़ पुरुषा झाड़ू रे छड़ाई माहुली चालू माहुली चालू हल एटी शांते आग हिसी जाइसंदी रस नाही नहीं आओ रस देखिए देवी देखिए आलो साली बजार बुली केते देखो उच्च तुमेले एडिगा सुनो मारी मारी मुथ भांगी देवी दांत मारी मारी मुथ भांगी देवी दांत सादे हिस्ट्री आ पेशेंट ए सालिका से तो खाली कन्न कन्न होची हले मु कन्न कन्न होची तमे कन्न कन्न हले जे से केड़े कथा के कहि साइलानी शांते को कहला कि हिस्टेरिया एसा शांते सिए कहला कि आपण कहले बा ए शांते आपण तो एमिति होसंदी आ एडी आसंदी अरे टोका तू ही छतरा मोर संगे कल्लू न होटल कुनेई मते निशा दे होटल कुनेई मते निशा दे भाईराल कला ଚୁଚ୍ଛାଟାରେ ନେଇଥିଲି କି କହୁଛି ଯେତେବେଳେ ଗଲି ବଜାର କଲ୍ କରି ଡାକିଲା ଘର ସାଦେ କବାଟ କିଳିଲା ଖାଇବାକୁ ଦେଲା କବାଟ କିଳିଲା ଖାଇବାକୁ ଦେଲା ଭାତ ଡାଲି ସାଙ୍ଗେ भात देलु टाली देलु खटा देलु आपण सत କଥା कहू नांदी
ସିଏ ତ କହୁଛି ମୁଁ କଣ ଦେଖି ଆପଣ ଥିଲେ ସେଦିନ ହଁ ତ ସତ କଥା ଏ ଶଳା ମିଛ କଥା କହୁଛୁ କି ରେ? ଆପଣ ବି ଥିଲେ ଏଠି ହଁ ମାନିବାକୁ ପଡିବ ଆପଣ ସାଧା ଆପଣ ସବୁ ତ ପନିର ଖାଇଲେନି ସ୍ୱାମୀ ସ୍ତ୍ରୀ କଲିକତା ତ ଲାଗିଛି ମିଛ କରିବା ସିଏ ଗାଁ ଯାକ ସଫା କରିବ ସାଙ୍ଗେ ସଫା କରିଦଉଛୁ ଆଉ ହଁ ସଫା କର ଶୁଣ ଆହେ ସାଧୁ ନର ଗ୍ରାମେ ବିଜେ ହେବେ ଉମା ଶଙ୍କର ଝାଡୁ କରି ଗୃହେ ଯାଉଛୁ ସତୋର ମନ ବାଛା ସଭିଙ୍କର ପୂରଣ କରିବେ ହଟକେ ସୋର ଦର୍ଶନ କରି ହେବା ଉଦ୍ଧାର ହରିବୋଲା ହୁଳା ହୁଳି ଦିଅ ସର୍ବେ ସଭା ପଡୁ ଛୁଳି ସଭା ଜନେ ଏତିକି ଧନୀ ହରି